እንበለ ጸሎተ እግዝእትነ ማርያም ወላዲተ አምላክ ታዐብየኒ ያስተበጽዑኒ እምኵሉ እኩይ እስመ ገብረ ሊተ ኃይለ ኃያል ቅዱስ መሣህል ወዝክሮሙ ለእለ ያዐብዩኒ ነሠቶሙ ለኃይለ መናፍስቲሆሙ። አዕብዮሙ ለትሕተ አዕጹቂሆሙ በዕረፍቱ ለርኁባን ፈነዎሙ ዕራቆሙ ለዕቡላን ወአትረፎ ለእስራኤል ኵሎ ሕይወተ ዘከርሠ ኃይለ ሕይወቶሙ ለዓለም ለአብርሃም ሰላም። ተሸመቺ ፍቅርተ ታቦት መቅደስ። ንጽሕት ወብርህት ናስተበጽዕ ከብካብ ዘመን። ቆንጂ ደብተራ ተሸመቺ ነው። ናሁ እግዚእ ተፈሥሒ ማርያም። ሃሌሉያ። ሂሩትኪ ማርያም አድኅነነ በተአምርኪ። ሂሩትኪ ማርያም አድኅነነ። ሃሌሉያ። ሂሩትኪ ማርያም አድኅነነ በተአምርኪ። ስብሐት ወውዳሴ ለማርያም። ስብሐት ወውዳሴ ለማርያም። ስብሐት ወውዳሴ ለክርስቶስ አምላከ ሙሴ። ጸሎታ። አመ ከመ ዮም እንበለ አቡነ ዘበሰማያት። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ስምዑ አበውየ ወአኀውየ ሕዝበ ክርስቲያን ዘከመ ተዐቢ እመላእክት እግዝእትነ ቅድስት ድንግል በክልኤ ማርያም ወላዲተ አምላክ። መላእክትኒ ያከብርዋ። እፎኬ ኢያከብርዋ መላእክት እምሰፈቅደ ለማርያም ወላዲተ መፍቀሬ ሰብእ። አእምሩኬ ኦ ፍቁራንየ ዘተውህበ ለነ ጸጋ ለውሉደ ሰብእ በእንተ ማርያም ወላዲተ አምላክ በሥጋ ንጹርኬ ኀበ ዕበየ ትሕትናሁ ለእግዚአብሔር እግዚእነ ኢየሱስ ክርስቶስ ወዘከመ ተትሕተ ለቢሶ ሥጋ ዚአነ። ወዘከመሰ ንትዐዘብ ኅድጉ ለእግዚአብሔር ወለመላእክቲሁ እምኮኖሙ ኀሳረ ለቢሰ ሥጋ ሰብእ ወእምእግዚአብሔርሰ ዘይክል ኵሎ ኅሱረኒ አክበረ ትሑተኒ አልዐለ። ወረሰየ ለነ ንትጋ ዚአነ ዘነሥኦ ረሰዮ አሐደ ምስለ በኵሉ ግብር ዘእንበለ ቱሳሔ ወኢትትምህርት ወኢውላጤ። ሰብእ ኢተወልደ አላ አምላክ እማርያም። አመ ተፈጸመ ዘይቤ እግዚአብሔር በኦሪት ናሁ አዳም ኮነ ከመ አሐዱ እምኔነ። ሶበሰ ኢፈቀደ ተወልዶ እማርያም እምኢፈነዎሙ ለነቢያት ይስብኩ ርደቶ እምሰማይ እስከ ዕርገቱ ውስተ ሰማይ ወእስከ ዳግም ምጽአቱ በስብሐት ዐቢይ እስመ ከማሁ ሰበኩ። ሶበሰ ኢተወልደ በከመ ሰበኩ ነቢያት እምኢተጠምቀ በዮርዳኖስ ከመ ያንጽሐነ በማየ ጥምቀቱ። ሶበሰ ኢተወልደ እማርያም እምኢሐመ ወእምኢተሰቅለ ወእምኢተረግዘ ገቦሁ ለመድኃኒተ ዓለም ወእምኢሞተ ወእምኢወረደ ኀበ ፄዋ ሲኦል በነፍሰ ሥጋሁ ከመ ያውፅእ ነፍሳተ እለ ነበራ ህየ እምትካት ታሕተ ሥልጣኑ ለሞት ወሥጋሁኒ እምኢተቀብረ ውስተ መቃብር ወእምኢተንሥአ በሣልስት ዕለት። ወለእመ ኢበጽሐ ወልደ እግዚአብሔር በዝ ኵሉ ትሕትና በይእቲ ሥጋ እምኮነ ዓለም ምዝቡረ እምተደምሰሰ ፍጥረቱ ለሰብእ። ሶበሰ ኢተወልደ እማርያም እምኢአዘዞሙ ለሐዋርያት ድኅረ ተንሥአ እሙታን እንዘ ይብል ሑሩ ወመሀሩ ኵሎ አሕዛበ ወዘተጠመቅክዎሙ በሉ በስመ አብ ወወልድ ወመንፈስ ቅዱስ። ወእመሂ ኢተጠምቀ በስመ ሥላሴ እምኢኮነ ውሉደ እግዚአብሔር። ወእምኢተርኅዉ ለነ አናቅጸ መንግሥተ ሰማያት ለበዊእ እስመ ይቤ እግዚእነ በወንጌል ዘኢተወልደ እማይ ወእመንፈስ ቅዱስ ኢይክል በዊአ ውስተ መንግሥተ እግዚአብሔር። እስመ ዘተወልደ እምሥጋ ሥጋ ውእቱ ወዘተወልደ እመንፈስ መንፈስ ውእቱ። ሶበሰ ኢተወልደ እግዚእ ኢየሱስ ኢነፍሐ ውስተ ገጸ አርዳኢሁ እንዘ ይብል ንሥኡ መንፈሰ ቅዱሰ። ለእለ ኀደግሙ ኃጢአተ ይትኀደግ ሎሙ ወለእለሰ ኢኀደግሙ ኢይትኀደግ ሎሙ። ወሶበሰ ኢነፍሐ ውስተ ገጸ አርዳኢሁ መንፈሰ ቅዱሰ እምአበሱ ሐዋርያት ወእለ እምድኅሬሆሙ ሊቃውንት ወኢተክህሎሙ ኀዲገ ኃጢአት እምኮነ ዓለም እሱረ በማእሰረ ጀጋኝ። ሶበሰ ኢተወልደ እማርያም ድንግል እምኢዐርገ በይእቲ ሥጋ ውስተ ሰማያት ወኢነበረ በየማነ አብ ለኪዳነ ሕይወት ዘለዓለም። ናሁ ሰፈነት በጽርሐ አርያም ሥጋ ዚአነ ዘለብሳ ዋሕድ እማርያም ጸሎታ ወበረከታ የሀሉ ምስሌነ ለዓለመ ዓለም። ሃሌሉያ። ናዛዚትነ ማኅፀን በማኅፀን ዘጸውረ ኦ ማርያም በእንተ ጸሎት ወዕጣን ለናዝዞትነኒ ውስተ ዝ መካን ቃለ ይባቤ በረከተ አቡኪ መዓዛ ከርቤ። ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ ማርያም። ስብሐት ይደሉ። እንበለ ደዌ ወሕማም እንበለ ዛር ወድግማም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት ንድገም። አቡነ ዘበሰማያት። ኢየሱስ ክርስቶስ ለዘይጼውዖ ኢየሱስ ክርስቶስ ዘይወልድ ዘይበልዖ። ኢየሱስ ክርስቶስ መድኃኒት ዘጸምኦ። ከመ ይባርኩነ ሥጋሁ ወየሀበነ ቤተ በራሁ ውስተ ደብተራሁ ኀበ ይትጋብኡ ለምሳሕ ንዋይ ለጥባሕ ሥጋከ ንሴስዮ ወለነቅዐ ደምከ ንረውዮ። ኢየሱስ ክርስቶስ ብእሴ ቀራንዮ ላእከ ንትመነይከ ወንርአዮ ውስተ ሱራፊ ለስእለትነ ደዮ ወበሕማሙ ሞትከ አምላካዊ ለቍስልነ ዐርዮ። ለጥባሕ ሥጋከ ንጸግዎ ወለነቅዐ ደምከ ንዘርዎ። ኢየሱስ ክርስቶስ በግዕ ርጉዘ ከቦ። አይሁዳዊ ከሓዲ አመ ሥላሴ ዘአልቦ። ኢተወልደ እማርያም ዘይቤለከ እመ ቦ። ሀገረ ዓለም ለይሁድ ከመ ገብር ሂቦ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወውእቱ ይደመሰስ ነገሩ ወይበጥል ስሙ ወይሰዐር እምድኅረ ዝክሩ። እምድር ዝክሩ ሶበሰ ኀደግዎ እምሠናይክሙ። እስመ አበዊነ ተአክፉ በነገረ ኤልያስ ሶበ ዐርገ ውስተ ሰማይ ወሐለዩ ከመ ነፋሰ ዐውሎ ነጺኖ ውስተ አድባር ወፈነዉ ላእካነ የኀሥሥዎ ውስተ አድባር እንዘ አጠየቆሙ ኤልሳዕ ረድኡ ዘወሀቦ እግዚአብሔር ካዕበተ መንፈሱ ለኤልያስ መምህሩ ወነገሮሙ ዜናሁ ለኤልያስ። ኅዳጥ መዋዕል ትበልጥ እምኔነ መንግሥት ወመሥዋዕት ወቍርባን ወትንቢት ወክህነት ወትከውኑ ጥሉኣነ በኀበ ኵሉ ሰብእ ወይረግሙክሙ ኵሎሙ አሕዛብ። በከመ ይቤሉ አበዊነ አሌ ለክሙ ለአይሁድ አኀውየ ለእመ ኮነ ክርስቶስ ውእቱ ወልደ እግዚአብሔር ዘተሰብአ ወተነበዩ በእንቲአሁ ኢሳይያስ ወሚክያስ። አሌ ሎሙ ለማኅበረ አይሁድ ለእመ ኮነ ኢየሱስ ውእቱ መድኅን። ሑሩ ወብክዩ ላዕለ ነፍስክሙ ወአጠይቁ በእንተ ፍልሰተ መንግሥት ወክህነት እምኔክሙ። እመሰ ዝንቱ ውእቱ ክርስቶስ እምድኅረ ሠሉስ መዋዕል ይትነሣእ። ወተመይጡ ሊቃውንት ወካህናት ኵሎሙ መላእክተ አይሁድ እምኀበ ኒቆዲሞስ እንዘ የሐዝኑ ወይቴክዙ ጥቀ። ወእምዝ ተማከሩ በበይናቲሆሙ ወይቤሉ ንዑ ናስተዋፅእ ንዋየ ከመ ነሀቦሙ ለእሉ የዐቅቡ መቃብሪሁ ለኢየሱስ ከመ ይክሐዱ ትንሣኤሁ አመ ተንሥአ እሙታን ይበሉ ከመ አርዳኢሁ ሰረቅዎ። ይፃእ ነገሮሙ ውስተ በሐውርት እስመ ኢየሱስ ናሁ ተሐጕለ ወጠፍአ ዝክሩ። ወለእመ አስተርአየ አሐዱ እምአርዳኢሁ ይቅትልዎ። ወተሰንዐዉ በዝንቱ ምክር ብዙኅ ንዋየ የሀብዎ ለእለ የዐቅቡ መቃብረ ወኵሎ ዘይፈቅዱ አምጽኡ ሎሙ ወአማኅፀንዎሙ እንዘ ይብሉ ለእመ ረከብክሙ አሐደ እምአርዳኢሁ አምጽእዎ ኀበ ቀያፋ ከመ ይፍታሕ ላዕሌሁ በከመ ፍትሑ። ወዓዲ ዐጸዱ ዐዋዴ ውስተ ኵሉ ምድር ኢየሩሳሌም ለእመ ርእየ መኑሂ እምሰብእ አሐደ እምአርዳኢሁ ይእኀዞ ወዘሰ አእመረ ዜናሁ ወኢአኀዞ ይትወገር በአእባን እንከ ይመውት። ወቦ እምአይሁድ ዘይቤሉ ኢይደሉ ይዑድ ዐዋዲ በዕለተ ሰንበት ወይግበር ዘከመዝ ግብረ። ሣህሉ ወምሕረቱ የሀሉ ምስሌነ ለዓለመ ዓለም። አመ ትመጽእ ለኵሉ ነፍስየ ውስተ እደ ኢየሱስ ክርስቶስ እግዚአ ሰማያት። ሃሌሉያ። ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ፣ ስብሐት ለከ ኢየሱስ፣ ስብሐት ለከ ኢየሱስ፣ ስብሐት ለከ ኢየሱስ። ስብሐት ለከ ኢየሱስ ቃለ አብ ቅዱስ። ይሴብሕ ጸጋማኪ ኦ እግዝእትየ ማርያም መላእክት ይሴብሑኪ በአርያም ወበምድር ደቂቀ አዳም ለዓለመ አሜን። ጸሎታ ለማርያም ወስእለታ ያድኅነነ። ጸሎታ ለማርያም ወስእለታ ያድኅነነ። አድኅነነ እመዓተ ወልዳ። ማርያም ወስእለታ ለሕዝበ ክርስቲያን ዕቀቦሙ እመዓተ። መሐረነ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ። ባርከነ እግዚኦ አምላክነ በጽንዓ ሰማይ። ተወከፍ ጸሎተነ እግዚኦ። ወተሣሃለነ። እንበለ ደዌ። እንበለ ደዌ ወሕማም ወለጻዕር ወድካም ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት ንበል ኵላህነ። አሜሃ መልአ ፍሥሐ አፉነ ወተሐሥየ ልሳንነ። አሜሃ ይቤሉ አሕዛብ። መልአ ፍሥሐ ወተሐሥየ ልሳንነ። አሜሃ ይቤሉ አሕዛብ። መልአ ፍሥሐ አፉነ ወተሐሥየ ልሳንነ። አሜሃ ይቤሉ አሕዛብ። አሜሃ ይቤሉ አሕዛብ። አሜሃ መልአ ፍሥሐ አፉነ ወተሐሥየ አሜሃ ይቤሉ አሕዛብ። ወአጽንዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ። ቅዱስ ዘዜነወ ማቴዎስ ቃለ ወልደ እግዚአብሔር። ስብሐት ለክርስቶስ እግዚእየ ወአምላኪየ ኵሎ ጊዜ። ነዋ ወንጌለ መንግሥት። ንስሑ ወእመኑ እስመ ቀርበት ይእቲ መንግሥተ ሰማያት። ወንጌል ማቴዎስ ምዕራፍ 27 ካብ 62 ክሳዕ 66። ንጽባሒቱ ድሕሪ እታ መዓልቲ ምድላው ሊቃነ ካህናትን ፈሪሳውያንን ተኣከቡ እሞ ናብ ጲላጦስ ከይዶም፣ ጐይታና፣ እቲ መስሓቲ ብህይወቱ ኸሎ ድሕሪ ሠለስተ መዓልቲ ኽትንሥእ እየ ከም ዝበለ ዘከርና። ስለዚ ደቀ መዛሙርቱ መጺኦም ከይሰርቅዎ፣ ንህዝቢ ኸኣ ካብ ምዉታት ተንሲኡ ኸይብሉ እሞ ካብ ቀዳማዩ እቲ ዳሕራዩ ዝገደደ ስሕተት ከይከውንሲ፣ ክሳዕ ሣልሰይቲ መዓልቲ እቲ መቓብር ብጽኑዕ ክሕሎ ኣዝዝ በልዎ። ጲላጦስ ከኣ ሓለውቲ ውሰዱ፣ ከም እትፈልጥዎ ጌርኩም ከኣ ኪዱ ኣጽኒዕኩም ሓልውዎ በሎም። ንሳቶም ድማ ኸይዶም ነቲ እምኒ ማሕተም ገበሩሉ፣ ነቲ መቓብር ድማ ብወተሃደራት ኣጽኒዖም ሓለውዎ። ሰማይን ምድርን ክሓልፍ ቃለይ ግና ኣይክሓልፍን በለ ጐይታ ንደቀ መዛሙርቱ። ዘኀልቀ እግዚኦ ምድረከ ሃሌሉያ። ይትፌሣሕ ልብኪ ኦ ድንግል ወይትሌዐል ቀርንኪ በክብር ሰማይ ዳግም ኢትብኪ ድኅነ ዓለም ወበወልድኪ ኮነ ሰላም። ሰላም አብ ወወልድ ወመንፈስ ቅዱስ ዝክራ ለእግዝእትነ ማርያም ሞገሰ መስቀሉ ሀብተ ረድኤቱ ወትሩ የሀሉ ምስሌነ ምስለ ኩልክሙ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ፣ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። መጽአ በኪዳን ዘነገሮሙ እግዚእነ ወአምላክነ ወመድኃኒነ ኢየሱስ ክርስቶስ እምቅድመ ዕርገቱ ውስተ ሰማይ ወእምድኅረ ትንሣኤሁ ሣህሉ ወምሕረቱ የሀሉ ምስለ ፓትርያርክነ አቡነ ቄርሎስ ወምስለ ደብርነ ደብረ ብርሃን ወምስለ ኩልነ ሕዝበ ክርስቲያን ለዓለመ ዓለም አሜን። አሜን። ቅዱስ ኢይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወዘተሰቅለ ዲበ ዕፀ መስቀል ተሣሃለነ እግዚኦ። ስብሐት ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን አሜን። ለይኩን ለይኩን። ቅዱስ ቅዱስ እግዚአብሔር ስብሐት ለእግዚአብሔር። ትውልድ ዘኢየኀልቅ ለዓለመ ዓለም። ጸጋ ዘእግዚአብሔር የሀሉ ምስለ ኵልክሙ። ምስለ መንፈስከ። ለአምላክ። ሕሊና ልብክሙ። ዘበሰማያት። አምላክነ መንግሥት። ናሁ ለእግዚአብሔር የሀሉ ምስሌክሙ። ምስለ መንፈስከ። አብኵትዎ ለአምላክነ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት ንድገም ኵላነ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። ኮፍ በል አንተ። These are so fragile. Yeah, you can turn this into something.